ଜୟ ହିନ୍ଦ ଦୋସ୍ତ। ଆମେ ସବୁ ଜାଣିଛୁଁ ଯେ 24 ଡିସେମ୍ବର 2025ରେ OSSSC ଆମର୍ ସାଇଟ୍ ତରଫରୁ ଗୁଟେ ସର୍ଟ ଆଡ଼ଭର୍ଟାଇଜମେଣ୍ଟ ଆସିଥିଲା, ଯେନ୍ଟା କି ଆମର୍ RI, ଅମିନ୍, ICDS supervisor ଆଉ ଆମର୍ SFS ପାଇଁ, ଯେନ୍ଟା 29 ଡିସେମ୍ବର 2025 ଠାରୁ ଆରମ୍ଭ ହେବାର୍ ଥିଲା। ଆଉ ଆମର୍ ଯେନ୍ଟା, ସରି, ଫରେଷ୍ଟର, ଫରେଷ୍ଟ ଗାର୍ଡ଼ ଆଉ ଏକ୍ସାଇଜ୍ କନେଷ୍ଟବଲ୍, ସେଟା 30 ଡିସେମ୍ବରରେ ଅନଲାଇନ୍ ହେବାର୍ ଥିଲା। ତ ଭାଇ, ସେଟାକେ ଡେଟ୍ ଘୁଚି କରି ଜାନୁଆରୀ 7 ତାରିଖରୁ ଆରମ୍ଭ ହେବା। ଇଟା ଥିଲା ଆମର୍ OSSSCର ଗୁଟେ ଗୁରୁତ୍ୱପୂର୍ଣ୍ଣ ନୋଟିସ୍। ଆଉ ବହୁତ ବଡ଼ ଖୁସିର୍ କଥା ଇଟା କି ଯେ ଯେତେ ବି ଆଗରୁ ଆମର୍ ଓଡ଼ିଶା ପୁଲିସ୍ ନୋଟିଫିକେସନ୍ ଅଫିସିଆଲ୍ ଆଇଛେ, ତ ସେଟାରେ ସେ ଟାଇମ୍ରେ ଭାଇ ଆମର୍ ଓଡ଼ିଶା ପୁଲିସ୍ର ଯେନ୍ ପୋର୍ଟାଲ୍ ରହିସି, ସେଟା ଟିକେ ସ୍ଲୋ ହେଇଯାଇସି। ତ ଆମକେ ସେ ସ୍ଲୋ ଦେଖବାର୍ ଲାଗି ମିଲୁଛେ ଓଡ଼ିଶା ପୁଲିସ୍ର ପୋର୍ଟାଲ୍। ତ ଆମକେ ଆଶା ଲାଗୁଛେ କି ଯେ ଇ ଡିସେମ୍ବର 31 ସୁଦ୍ଧା ଆସିଯିବା, ଯେନ୍ଟା କି ଆମର୍ ଡିଷ୍ଟ୍ରିକ୍ଟ କନେଷ୍ଟବଲ୍କେ ବହୁତ ଲୋକ୍ ଆଶା କରିଛନ୍ କି ଯେ ଡିସେମ୍ବର 31 ଭିତରେ ଆସିଯିବା ବୋଲି। ତ ସେ ଆଶାର ବିଶ୍ୱାସ ଆମକେ ଲାଗୁଛେ। ତ ଭାଇ, ହେନ୍ତା ଇନଫରମେସନ୍ ପାଇବାର୍ ଲାଗି ୟଙ୍ଗଷ୍ଟାର ଓଡ଼ିଶା ଚ୍ୟାନେଲ୍କେ ସବସ୍କ୍ରାଇବ୍ ଆର୍ କରିଥିଅନ୍, ହେନ୍ତା ଇମ୍ପୋର୍ଟାଣ୍ଟ। ତ ରହିଲି, ଜୟ ହିନ୍ଦ, ଜୟ ଭାରତ।